ତାର ଚିନ୍ତା କି କିଏ? କିଏ, କିଏ? ରାବଣ ନି ଡେଗଲା। ନାଇଁ ଡେଗି ପାରେ, ରାବଣ ତାକେ ସମ୍ମାନ ଦେଲା। ସମ୍ମାନ ଦେଲା, ମା ତୁମେ ପଛେ ଡେଗିକିରି ଆସ, ଆର୍ ମତେ ଭିକ୍ଷା ଦିଅ। ହଏ। ଆରୁ ମୁଇଁ ନି ଡେଗେ। ନାଇଁ ଡେଗି ପାରେ, ତାର ପାୱାର। ତାର ସେ ଚିନ୍ତା କାର୍? କିଏ, କିଏ, ତାର ପାୱାର କେତେ ଥିଲା ଯେ ରାବଣ ଭଳିଆ ଲୋକ ତାହାକେ ଡରି ଗଲା ଗୋ। ଡରି ମଲେ ଆର୍ ନି ଡେଗି। ନାଇଁ ଡେଗି। କହ। ସେ ଲକ୍ଷ୍ମଣଙ୍କର କଥା କହିଲେ। ହଁ। ଜାନିଥିଲେ କହିବ ନି। ନାଇଁ, ନାଇଁ, ନାଇଁ। ନାଇଁ। ମାଇଁ ଗୋ, ତ ଯେତେବେଲେ ରତି ସଂହାରଟା କରୁଛନ୍, ଆଚ୍ଛା, ଆଚ୍ଛା। ପବନ ବେଗରେ ଗୁଟେ ବାଘ ଛାଲଟା ଉଡ଼ି ଉଡ଼ି କରି, ଉଡ଼ି ଉଡ଼ି କରି ବୃଷଭ ଯେନ୍ ଆଡ଼େ ଅଛନ୍, ହଁ। ସେ ଆଡ଼କେ ଉଡ଼ି ଉଡ଼ି କରି ଯାଉଛେ ଗୋ ଧନ। ଯାଉଛେ ଗୋ। ତ ଇଟାନ ବାଘ ପଟେ ଆସୁଛେ ବଇଲେ ଆରୁ ବୃଷଭ କାଣା କଲେ? କାଣା କଲେ? ନା ଶିବଙ୍କର ପାଖକେ ଦୌଡ଼ି ଯାଉଛନ୍। ହଁ। ଆଗୋ ଦକ୍ଷିଣ ଶଙ୍କର ଉଠେ ତ ତତ୍ପର ବୃଷଭ ଦେଖିବ ବୋଲି। ବୋଲି। ବୃଷଭ ଦେଖିବ ବୋଲି ଗା ଚତୁରୀ। ବୃଷଭ ଦେଖିବ ବୋଲି। ମାଇଁ ଗୋ, ହଁ, ହଁ। ଯେତେବେଲେ ବୃଷଭ ଦେଖି ଦେବେ ବୋଲିକରି, ଆଚ୍ଛା, ଆଚ୍ଛା। ମହାଦେବ ଯେତେବେଲେ ଠିଆ ଉଠିଗଲେ, ଆଗୋ ଶିବଙ୍କର ବ୍ରହ୍ମ ବାହାର ହୋଇ, ଆହା। ବାଘ ଛାଲ ଉପରେ ପଡ଼ିଲା ଯାଇ, କଂସା ବର୍ଣ୍ଣେ ଟଳ ଟଳ ଦିଶଇ ଯେ ପାର୍ବତୀ ଦେଖିଲେ ଯାଇ। ହୟ ଗୋ। ପାର୍ବତୀ ଦେଲେ ଶାପ ଯେ କଂସା ବର୍ଣ୍ଣ ହୁଅ ତୁହି। ବିଶ୍ୱକର୍ମାଙ୍କୁ ଡକାଇ ଆଣିଲେ, ଘଣ୍ଟି ଘାଉଡ଼ିଟି ନିର୍ମାଣ କଲେ। ସଜନୀ ଗୋ, ସଜନୀ ଗୋ, ସଜନୀ ଗୋ, ହେଲେ ବୃଷଭ ଗଳାରେ ଦେଲେ ରାଧା ମାଇଁ ଗୋ। ତ ଶିବଙ୍କର ବ୍ରହ୍ମ ବାହାର ହେଇକରି ଯେତେବେଲେ ସେ ବାଘ ଛାଲରେ ପଡ଼ି ଯାଇଛେ ଗୋ ଧନ, ପାର୍ବତୀ ଯାଇକରି ଚାହିଁଦେବା ମାତ୍ରକେ କଂସା ବର୍ଣ୍ଣ ପରାଏ ଦିଶୁଛି। ତୁଇ କଂସା ବର୍ଣ୍ଣ ହେଇଯା ବଇଲେ। ଆଚ୍ଛା, ଆଚ୍ଛା। ବିଶ୍ୱକର୍ମାଙ୍କୁ ଡକାଇ ଆଣିଲେ। ହଁ। ପ୍ରଥମେ ଘଣ୍ଟି ଘାଗୁଡ଼ି କରି କରି ବୃଷଭଙ୍କର ଗଳାରେ ଦେଲେ ଗୋ ଧନ। ଆଚ୍ଛା, ଆଚ୍ଛା। ଆଉ ବୃଷଭଙ୍କର ଗଳାରେ ଦେଇକରି କାଣା କରିଥିଲେ? କାଣା କଲେ? ଆଗୋ ପାର୍ବତୀକୁ କହି ରଘୁରାଜା ନେଇ ଗଲା କେତେ ଦିନ ବହି। ଘଣ୍ଟ ଆଣିଲେ ପରଶୁରାମ ବୀର ଗୋ, ଆଉ ରହିଲା ଏକ ମାତର। ମାତର। ତାକୁ ଦ୍ରୋଣ ପାଶକୁ ନେଲେ। ନେଲେ। ଦ୍ରୋଣ ଠାରୁ ମୁହିଁ ଗୋ କୃଷ୍ଣ ଚାପ ପାଇଁ। ଆହା। ନାଚେ ପଞ୍ଚ ସଖୀ ମେଲେ, ନାଚେ ପଞ୍ଚ ସଖୀ ମେଲେ ରାଧା ମାଇଁ। ହଁ। ପୁରାଣର ଅର୍ଥ ଏହି, ପୁରାଣର ଅର୍ଥ ଏହି ରାଧା ମାଇଁ। ହଇ କି ରାଧା ମାଇଁ ଗୋ। ହଁ, ହଁ। ଏ ମା, ଆମେ ନାଇଁ ପିଉ, ଯା। ବୋଇଲେ ମାଇଁ ଗୋ, ହଁ। ତ ଯେତେବେଲେ ପାର୍ବତୀକୁ କହିକି ରଘୁରାଜା ନେଲେ, ହଁ। ରଘୁରାଜା ଠାରୁ ପାଇଥିଲେ ପରଶୁରାମ, ପରଶୁରାମ ଠାରୁ ପାଇଥିଲେ ଦ୍ରୋଣ, ଆଚ୍ଛା। ଦ୍ରୋଣଙ୍କ ଠାରୁ କୃଷ୍ଣ ଚାପ ପାଇଥିଲେ। ଏଟା କେନ୍ ପୁରାଣ ଅଛି ଜାଣିଛ? କେନ୍ ପୁରାଣରେ ଅଛି? ଆଗୋ ଯଦି ତୁମ ମନେ ପରତେ ନାହିଁ, ଗୋପାଳ ଗାଲ ଦେଖିବ ଯାଇ, ଗୀତା ଜୟଦେବ କହି ଚାନ୍ଦ ମୁହିଁ, ଚାପ ଜନ୍ମ ଅର୍ଥ ଏହି ଗୋ। ମାଇଁ ଗୋ, ହଁ, ହଁ। ଇଟା ଗୋପାଲ ଓଗାଲରେ ଅଛେ ଗୋ ଧନ। ଆହା। ଯେ ତୁମେ ଯାହା କହେଲାଟା ମୁଇଁ କହେନି। ହଁ। ମୁଇଁ କହେଲାଟା ତୁମେ କହେଲ। କହେଲ। ଏବେ ମତେ ଘରକେ ନିଅନ ଗୋ ମାଇ। ଦିବାନୀ, ଦିବାନୀ, ଦିବାନୀ। ଖାଲି ଘରକେ ଆବାକେ ବେଲେ ପିଲା ମରି ଯାଉଛନ୍ ଗୋ। ଆଚ୍ଛା, କେନ୍ଟା ଯେନ୍ଟା ବି ଗୁଟେ କହମା, କେନ୍ଟା କହମା କହ। ଲକ୍ଷ୍ମଣ ଗାଁର କଥା କହମା କି ରାଧାର କଲିଯୁଗର କଥା କହମା? ସେ କଲିଯୁଗିଆ ବାଲା ତ ପଲେଇ ଗଲେନ। ଆଜ୍ଞା ଅଛନ୍, ଆଜ୍ଞାଟା କହ। ଆଜ୍ଞାଟା, ସେ ତ ପଚରାଲେ ଚାଲଲେ। ତିନଟା ଗାରର କଥା କହ, ତିନଟା ଗାର। ହଁ, ହେ, ଅଛନ୍। ଅଛନ୍? ହେଟା ଆଜ୍ଞା ଦେଇଥିଲେ ନକେ? ଠିକ୍ ଅଛେ, ହେଟା ବି କହମା। ଆହେ ଶୁଣ ସନ୍ଥ ଜନ, ଶୁଣ ସନ୍ଥ ଜନ, ତୁମେ ଦେଇଣ ମନ। ଇଟା ରାମାୟଣ କଥା, ଏତ କର ଶ୍ରବଣ। ରାମାୟଣ କଥା, ଏତ କର ଶ୍ରବଣ। ଶୁଣ ସନ୍ଥ ଜନ, ତୁମେ ଦେଇଣ ମନ। ଶୁଣ ସନ୍ଥ ଜନ, ତୁମେ ଦେଇଣ ମନ। ରାମାୟଣ ରସ କଥା କର ଶ୍ରବଣ। ରାମାୟଣ ରସ କଥା କର ଶ୍ରବଣ। ଆଗ ପ୍ରଥମ ଗାରରେ ଦେଖ ପ୍ରଭୁ ପଞ୍ଚାନନ। ସେହି ଗାଁରେ ରହିଥିଲେ ଶୁଣ ସାଧୁଜନ। ଆଗ ରାବଣଙ୍କ ଆରାଧ୍ୟ ଯେ ଦେବ ମହାଦେବ, ଏଥୁ ଅନ୍ତେ ଯାଏଣ ଶୁଣ ସାଧୁଜନ। ପୁରାଣର କଥା ଏତ କର ଶ୍ରବଣ, ପୁରାଣର କଥା ଏତ କର ଶ୍ରବଣ। ଇଟା ରାମାୟଣ ରସ କଥା କର ଶ୍ରବଣ, ରାମାୟଣ ରସ କଥା କର ଶ୍ରବଣ। ଯେତେବେଲେ ରାବଣ ଦେଖିଦେଇଛେ ତିନିଟା ଗାର। ହଁ, ହଁ। ତ ପ୍ରଥମ ଗାର ଯେତେବେଲେ ପାଦ ମାରବି ବୋଲିକରି ଭାବୁଛନ୍ ଦେବ ଦେବ ମହାଦେବ। ତ ମହାଦେବକୁ ସମ୍ମାନ କଲା ରାବଣ। ମହାଦେବ ତ ମୋର ପ୍ରିୟ, ମୋର ଗୁରୁ ଆଏ, ମୋର ଇଷ୍ଟ ଦେବତା, ତାଙ୍କୁ ଉଲଗ୍ନ କରି କରି ମୁଇଁ ଗାର ଡେଇଁ ନାଇଁ ପାରେ। ନାଇଁ ଯେ ବୋଇଲେ। ହୋ, ଆଗ ଦ୍ୱିତୀୟ ଗାରରେ ଦେଖ ପ୍ରଭୁ ନାରାୟଣ, ନାରାୟଣ ଯୁଗିଥିଲେ ଜୟ ବିଜୟ ପୁଣ। ହୋ, ଆଗ ଜୟ ବିଜୟ ଦେଖ ମର୍ତ୍ତରେ ଜନ୍ମିଲେ, ରାବଣ କୁମ୍ଭକର୍ଣ୍ଣ ହୋଇଥିଲେ ଜାଣ। ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ, ଏଥୁ ଅନ୍ତେ ଯାହା ହେଲା ଶୁଣ ସୁଜନ। ଇଟା ରାମାୟଣ ରସ କଥା କର ଶ୍ରବଣ, ରାମାୟଣ ରସ କଥା କର ଶ୍ରବଣ। ତୃତୀୟ ଗାରରେ ପ୍ରଭୁ ଗୋଳକ ବିହାରୀ ବିଷ୍ଣୁ। ହଏ ଗୋ। ବିଷ୍ଣୁଙ୍କୁ ଦୁଇ ଭାଇ ଜଗିକରି ରହିଥିଲେ, ହଁ। ଜୟ ଏବଂ ବିଜୟ। ବିଜୟ। ଦିନେ ବ୍ରାହ୍ମଣ ପୁତ୍ର ସନକ ସନାତନ ଦେଖିବା ପାଇଁ ଭଗବାନ ବିଷ୍ଣୁଙ୍କୁ ଯାଇଛନ୍। ହଁ, ହଁ। ତ ସେଇ ସମୟରେ ଜୟ ବିଜୟ ବାଟ ଦୁଆରେ ଜଗି କରି ରହିଛନ୍। ତ ସେମାନେ ଦେଖମୁ ବୋଲି କରି ଯେତେବେଳେ ଭାବିଲେ, ଜୟ ବିଜୟ ମନା କଲେ। ଯେତେବେଳେ ମନା କରିଛନ୍, ସେଇ ସମୟରେ ଅଭିଶାପ ଦେଲେ ଜୟ ଏବଂ ବିଜୟକୁ, ଯ ତୁମେ ମର୍ତ୍ତ୍ୟମଣ୍ଡଳରେ ରାକ୍ଷସ କୂଳରେ ଜନ୍ମ ହେବ। ଜନ୍ମ ହେବ। ରାବଣ ଏବଂ କୁମ୍ଭକର୍ଣ୍ଣ ହେଇକରି ତ୍ରେତୟା ଯୁଗରେ ଭଗବାନ ବିଷ୍ଣୁଙ୍କର ପ୍ରିୟ ଭକ୍ତ ଜୟ ବିଜୟ ଜନ୍ମ ହେଇଛନ୍। ତ ଦ୍ୱିତୀୟ ଗାରରେ ଦେଖିଦେଲେ ଯେ ବିଷ୍ଣୁଙ୍କର ପ୍ରିୟ ଭକ୍ତ ଜୟ ଏବଂ ବିଜୟ, ତାଙ୍କୁ ଉଲଗ୍ନ କରିକରି ମୁଇଁ କେନ୍ତା ମୋର ନିଜର ଅବତାରକୁ ଉଲଗ୍ନ କରିକରି ମୁଇଁ ଦ୍ୱିତୀୟ ଗାରେ ଯିବି? ଦ୍ୱିତୀୟ ଗାରରେ ଜୟ ବିଜୟ ଭଗବାନ ବିଷ୍ଣୁଙ୍କର ଅବତାର ଥିଲେ। ତୃତୀୟ ଗାରରେ ବେଦପତି ବ୍ରହ୍ମା ଥିଲେ। ବେଦପତି ବ୍ରହ୍ମାଙ୍କର ଚତୁର୍ଥ ପୁରୁଷ ହଉଛି ରାବଣ। ରାବଣ। ଦିନେ ବ୍ରହ୍ମାଙ୍କୁ ମଧ୍ୟ ଡରେଇ ଦେଇଥିଲା ରାବଣ। ରାବଣ ଡରେଇଥିଲା ଗୋ। ହଁ, ଯେ ତୁମେ ଯଦି ମତେ ଅମୃତ ନେଇ ଦେବ ବୋଇଲେ ବିଶ୍ୱ ବ୍ରହ୍ମାଣ୍ଡକୁ ମୁଇଁ ରଖି ନେଇଦେବି। ହଁ। ତ ବ୍ରହ୍ମା କହିଲେ ଯେ ଅମୃତ କେବଳ ଦେବତା ମାନେ ଖାଇବାର କଥା, ରାକ୍ଷସ ମାନେ ଖାଇବାଟା ନାଇଁ ସେ। ତ ରାବଣ ସତ୍ୟ କଲା ଯେ ମୁଇଁ କେବଳ ମତେ ଅମୃତ ଦରକାର, ହଁ। ମୁଇଁ ଭକ୍ଷଣ ନାଇଁ କରେ ତାକେ, ମୁଇଁ ସତ୍ୟ କରୁଛେ। ତ ସେଇ କଥା ମାନିକରି ବ୍ରହ୍ମଦେବ ଅମୃତ ଦେଇଥିଲେ ରାବଣକୁ। ହଁ। ସେ ଅମୃତକେ ଖାଇକରି ତାର ଗର୍ଭରେ ରଖିଥିଲା। ହଁ। କାଏଁ ଯେ ଗର୍ଭରେ ରଖିଥିଲା? କି ଯେ କୌଣସି ଲୋକ ଯଦି ମତେ ଯିଏ ବି ମାରବାକେ ଆସବା, ହଁ। ଇ ମୋର୍ ଗର୍ଭର ଅମୃତ ତ ଢାଲି ହେଇଗଲେ, ହଁ। ଯୁଗେ ଯୁଗେ ମୁଇଁ ପୁଣି ଥରେ ଅବତାର ନେବି, ହଁ। ବୋଇଲେ ଅମର ପାଇଯିବି ବୋଲିକରି ଅମୃତ ପାଇଥିଲେ ରାବଣ ବ୍ରହ୍ମାଙ୍କ ଠାରୁ। ହଁ, ହଁ। ତ ଅମର ବର ଦେଲା ସଙ୍ଗେ ସମାନ ସେଟା। ହଁ। ତ ସେଥିର୍ ପାଇଁ ବ୍ରହ୍ମଦେବଙ୍କୁ ଉଲଗ୍ନ ନାଇଁ କରି ବୋଲିକରି ତୃତୀୟ ଗାର ମଧ୍ୟ ସେ ଡେଗି ନେଇଥିଲେ। ହଁ, ହଁ। ବ୍ରହ୍ମା, ବିଷ୍ଣୁ ଏବଂ ମହେଶ୍ୱର ତିନି ଜଣ ଥିଲେ। ହଁ। ହୋ, କେନ୍ ପୁରାଣରେ ଅଛି ଜାଣିଛ? ଏହିପରି ଜାଣ ଏ ପୁରାଣର ବିଧାନ, ଗାୟକ ରତ୍ନାକରରେ ରହିଛି ପ୍ରମାଣ। ଏହିପରି ଜାଣ ଏ ପୁରାଣର ବିଧାନ, ଗାୟକ ରତ୍ନାକରରେ ରହିଛି ପ୍ରମାଣ। ଯାହା ଜାଣିଥିଲି କହିଲି ବୁଝାଇ, ଯାହା ଜାଣିଥିଲି କହିଲି ବୁଝାଇ, ଦୋଷ ଥିଲେ ନ ଧରିବ ହେ ସାଧୁ ସାଏଁ, ଦୋଷ ଥିଲେ ନ ଧରିବ ହେ ସାଧୁ ସାଏଁ। ଆଗୋ ତ୍ରେତୟା ଯୁଗରୁ ଭେଟ ମୋର୍ ନାଇଁ ଗୋ, ଯିବେ ନ ସେ ମତେ ଭୁଲି। ଆଗୋ କାହୁଁ ଆସିବେ ମୋର୍ ଦୁଃଖ ନ ଆସିବେ ଗୋ, ଦୁଃଖିତ ନ ମନ। କାହୁଁ ଆସିବେ ମୋର୍ ଦୁଃଖ ନ ଆସିବେ ଗୋ, ଦୁଃଖିତ ନ ମନ ମନି। ତ୍ରେତୟା ଯୁଗରୁ ଭେଟ ମୋର୍ ନାଇଁ ଗୋ, ଯିବେ ନ ସେ ମତେ ଭୁଲି। ହେ ତ୍ରେତୟା ଯୁଗରୁ ଭେଟ ମୋର୍ ନାଇଁ ଗୋ, ଯିବେ ନ ସେ ମତେ ଭୁଲି। କିଏ, କିଏ ତୁମେ? ତ୍ରେତୟା ଯୁଗରେ ସେଇ ତ ରାମଚନ୍ଦ୍ର ଥିଲେ, ଆଉ ମୁଁ ଥିଲି ତାଙ୍କର ସୀତା। ଆଗୋ ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ତ୍ରେତୟା ଯୁଗରେ ସେ ଗଙ୍ଗା କୂଳରେ ଧୀବର ଧୋଇଲା ପାଦ। ଆଗୋ ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଇଲା ଏଡ଼େ ସମ୍ପଦ। ସେ ପୂର୍ବ ଜନ୍ମରେ ସେ କି ପୁଣ୍ୟ କଲା ଯେ ପାଇଲା ଏଡ଼େ ସମ୍ପଦ। କହିଲେ, ଏ ମଣି, ତ୍ରେତୟା ଯୁଗରେ ତ ମୁଇଁ ଥିଲି ସୀତା। ସୀତା। ସେଇ ଥିଲେ ରାମଚନ୍ଦ୍ର। ରାମଚନ୍ଦ୍ର। ରାମଚନ୍ଦ୍ର ପାଇଁ ମୁଇଁ କାଣା ନାଇଁ କରିଛେ କୁହ ତ? ଇ ଜନ୍ମରେ ମକେ ଚନ୍ଦ୍ରସେନ ହସ୍ତରେ ଟେକି ଦେଲେ। ଟେକି ଦେଲେ। ଆଉ ଇହାଦେ ମୋର୍ ଘରକେ ଆସିଛନ୍ ଯେ କିଏ କାଣା ପରପୁରୁଷକେ ଘରକେ ସମୟ ଦେବେ ଲୋ? ଦେଖ ତ, ହେଲେ ବି ମଝା ରାତି ଦେଖ। ହେ ପିଲାର ଗୁଣ ଅଛେ, ହେ ପିଲାର ଗୁଣ ଜାନି କରି। ଆରେ ପିଲାକେ ଦିଅ ବିଷ ସାନି କରି। ନୁନ୍ ସାନି କରିଦେବୁ ରେ ବେ, ନହେଲେ ସୋଡ଼ା ଦେବୁ, ପିଲା ସଲ ସଲ ପଲ ପଲ ହେଇଯିବ। ହି ମା, ବେଲ୍ ଯାଏସି ବେଲା ନାଇଁ। ହି ବେଲ୍ ଯାଏସି ବେଲା ନାଇଁ, ରାତି ଆବାର ବୟସରା ଖରିଆ ଫେରି ଯା ରେ। ଆଗୋ ଇଟା କେତୋର୍ ଚଲନ୍ ପିଲା, ରାତି ଏବାର ବୟସରା କାଲିଆ ଫେରି ଯା ରେ। ହି ମା, ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ରାତି ଆବାର ବୟସରା କାଲିଆ ଫେରି ଯା ରେ। ଇଟା କେତେ ଚଲନ୍ ପିଲା, ଇଟା କେତେ ଚଲନ୍ ପିଲା, ରାତି ଆବାର ବୟସରା କାଲିଆ ଫେରି ଯା ରେ। ଦେଖି କରି ସରଗର ଜହ୍ନ ଗୋ, ଛୁଇବାକେ ନାଇଁ ତୋର ମନ, ଛୁଇବାକେ ନାଇଁ ତୋର ମନ। ଦେଖି କରି ସରଗର ଜହ୍ନ ଗୋ, ଛୁଇବାକେ ନାଇଁ ତୋର ମନ, ଛୁଇବାକେ ନାଇଁ ତୋର ମନ। ଆଗୋ ଇଟା କେତେ ଚଲନ୍ ପିଲା, ଇଟା କେତେ ଚଲନ୍ ପିଲା, ରାତି ଆବାର ବୟସ କାଲିଆ ଫେରି ଯା ରେ। ବେଲ୍ ଯାଏସି ବେଲା ନାଇଁ, ବେଲ୍ ଯାଏସି ବେଲା ନାଇଁ, ରାତି ଆବାର ବୟସରା କାଲିଆ ଫେରି ଯା ରେ। ମୋର କଳା କାହ୍ନୁ। ହଇ କି ରାଧା ମାଇ ଗୋ, ରାଧା ମାଇ। ଆଚ୍ଛା, ତୁମେ ସେଇ ତ୍ରେତୟା ଯୁଗରେ ରାମ। ହଁ, ମୁଇଁ ସେଇ ରାମଚନ୍ଦ୍ର। ଦ୍ୱାପର ଯୁଗରେ ତୁମେ ସେଇ କୃଷ୍ଣ। ମୁଇଁ ସେଇ କୃଷ୍ଣଚନ୍ଦ୍ର। ଯଦି କୃଷ୍ଣଚନ୍ଦ୍ର, ମତେ ତ ବିଶ୍ୱାସ ନାଇଁ ଲାଗବାର କୃଷ୍ଣ ବୋଲି। ବିଶ୍ୱାସ ନାଇଁ ଲାଗବା? ହଁ, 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 ହଁ। ଏକା, ଏକା, ଏକା କଥା। ଏ ନାନୀ, ତ ଇ ପିଲା ଯଦି କୃଷ୍ଣ, ତ ଆମର କୁଷ୍ଠ କେନ୍ ଗଲା ଗୋ? କୁଷ୍ଠ? ହଁ। ଆମର କୁଷ୍ଠ ତ ଅଛି। ନାଇଁ, ନାଇଁ, ଆରେ ଗୋଟେ ତାଙ୍କର ସାଙ୍ଗେ ଆଉ ଗୋଟେ ଆସି ଝିଲା। ନାଇଁ, ସେ ସୁକୁଡୁ। ଏ ମା, ସେ ଚୁଚୁ ମୂଷାର କଥା କହୁଛୁ। ହେ, ହେ ପିଲାର କଥା। ଏ ଗାଁର ଶାଗଳା ଆରୁ ଗୋ। ହଏ, ହଏ। କଲା କାହ୍ନୁ, କଲା କାହ୍ନୁ। ହଗୋ କଲା କାହ୍ନୁ, କଲା ବରନ। ଗୋପପୁର, ଗୋପପୁର, ଆମରି ଗୋପପୁରର ଉଦିଆ ଜହ୍ନ। କଲା କାହ୍ନୁ, କଲା କାହ୍ନୁ, କଲା କାହ୍ନୁ, କଲା ବରନ। ଗୋପପୁର, ଗୋପପୁର, ଗୋପପୁର ଉଦିଆ ଜନ, କଳା କାନୁ କଳା ବରନ। ଆମର ଗାଁ ନା କାଣା ବୋଇଥିଲି? ଜାମାଲ। ଜାମାଲ ଗାଁରେ ଆମେ କରିଥିନୁ ପ୍ରଭୁ ଅଞ୍ଜନାର ସହିତ ହନୁମାନ ଜୟନ୍ତୀ ଉପଲକ୍ଷେ ଆମେ ଆସିଛୁ। କଣ କରିଦେଇଛୁ ଭାଇ? ହନୁମାନ ଜୟନ୍ତୀ ଉପଲକ୍ଷେ ଆମେ ଆସିଛୁ। ଆମେ ଯେତେବେଲେ ମନ୍ଦିରରେ ପୂଜା କନୁ, ସର୍ବପ୍ରଥମେ ଆମେ ଦୁଇଟା କଦଳୀ ଗଛ ଆଣିକରି ମନ୍ଦିର ବାଡ଼ ଦୁଆରେ ବାର୍ସନାରେ ଆମେ ବନ୍ଧା ଯାଏସି ଗୋ। ହଁ, ହଁ। ନାଇଁ, ନାଇଁ, ନାଇଁ। ସେ କଦଳୀ ଗଛ କିଏ? ସବୁ ଶୁଭ କାମରେ ବି ଲାଗୁଥିସି, ଅଶୁଭ କାମ ବି ଲାଗ୍ସି। ଲାଗ୍ସି ଗୋ। ପୂଜା ବିଧି ବି କଦଳୀ ପତ୍ର ଫୁଲ ଲାଗ୍ସି। ହଏ। ଆଉ ମରି ହଜି ଗଲେ ବି କଦଳୀ ପତ୍ରକେ ବାନ୍ଧିକରି ମଶାନ ପଦାକେ ନେଇଯାଏସି। ସବୁ ନିଆଯାଏସି ଗୋ। ଯଦି କୃଷ୍ଣ ତୁମରି ନାମ, କହ କଦଳୀର ପୂର୍ବ ଜନମ। ଯଦି କୃଷ୍ଣ ତୁମରି ନାମ, କହ କଦଳୀର ପୂର୍ବ ଜନମ। ସେ କହିଦେଲେ, କହିଦେଲେ, କହିଦେଲେ ଦେବୀ ଚୁମ୍ବନ। କଳା କାହ୍ନୁ, କଳା କାହ୍ନୁ, ମୋର କଳା କାହ୍ନୁ, କଳା ବରଣ। ହଇ କି ବା ପ୍ରଧାନ? ହଇ କି ରାଧା ମାଇ? ମୁଇଁ ଯେନ୍ କଥା ପଚରେଇଛେଁ, ସେ କଦଳୀର ଗଛର କଥା ଯଦି ମତେ ବୁଝେଇ କରି କହେବ ବୋଇଲେ କିଛି ନା କିଛି ବି ଖାଇବା ଲାଗି ଆମେ ବ୍ୟବସ୍ଥା କର୍ମା। ଓ, କଦଳୀ ଗଛର କଥା। ହଁ, ଫାରୁଛି ନା ଦେଖୁଛି। ଆଗୋ ଅର୍ବକ ଋଷିଙ୍କ ଝିଅ କନ୍ଦଲି ସୁନ୍ଦରୀ ଗୋ, କନ୍ଦଲି ସୁନ୍ଦରୀ। କନ୍ଦଲି ସୁନ୍ଦରୀ। ତା ରୂପକୁ ତିନି ପୁର କେହି ନାହିଁ ସରି ଗୋ, ତା ରୂପକୁ ତିନି ପୁର କେହି ନାହିଁ ସରି ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ଦୁର୍ବାସା ଋଷିଙ୍କ ସଙ୍ଗେ ବିବାହ କଲେ ନେଇ ଗୋ, ଦୁର୍ବାସା ଋଷିଙ୍କ ସଙ୍ଗେ ବିବାହ କଲେ ନେଇ ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ମାଇ ଗୋ। ହଁ, ହଁ। ଅର୍ବକ ଋଷିଙ୍କର ଝିଅ ହେଲେ କନ୍ଦଲି ସୁନ୍ଦରୀ। ହଇ ଗୋ। କନ୍ଦଲି ସୁନ୍ଦରୀ। ଦିଶବା ଲାଗି ବହୁତ ସୁନ୍ଦର। ହଁ, ହଁ। ହେଲେ କାଏଁ କରବ, କଥାତି ନି ଅଛି? ଯାହାର ତ ଯେତ୍କି ସୁନ୍ଦର ବଦନ, ହେତ୍କି ଖରାପ ଆଏ ତାର ଗୁଣ। ତ ଗୁଣ ଚରଣ ଟିକେ ତାଙ୍କର ଖରାପ ଥିଲା। ହଁ, ହଁ। କନ୍ଦଲି ଦେଖବା ପାଇଁ ସୁନ୍ଦରୀ ଥିଲେ, ତାଙ୍କର ଗୁଣ ନାଇଁ ଥାଏ। ହଏ, ହଏ। ତ ଦୁର୍ବାସା ଋଷିଙ୍କ ସହିତ ନେଇକରି କନ୍ଦଲିକି ବିବାହ କରିଦେଲେ। ଦୁର୍ବାସା ଋଷି। ହଁ, ହଁ। ଆଗୋ ଦୁର୍ବାସା ଋଷିଙ୍କୁ କନ୍ଦଲି ଅତ୍ୟାଚାର କଲା ଗୋ, ଅତ୍ୟାଚାର କଲା। ଅଭିଶାପ ଦେବାରୁ ସେ ଭସ୍ମ ହୋଇଗଲା ଗୋ। ରାଧା ମାଇ ଗୋ ଶୁଣ ମନ ଦେଇ। ଏ ଜୀବନ ଯୌବନ ସବୁ ପରା ତୁମ ଦାନ। କିଛି ଦେଇ ନାହଁ ବୋଲି, କରିବି କି ଅଭିମାନ? କିଛି ଦେଇ ନାହଁ ବୋଲି, କରିବି କି ଅଭିମାନ? ଏ ଜୀବନ ଯୌବନ ସବୁ ପରା ତୁମ ଦାନ, କିଛି ଦେଇ ନାହଁ ବୋଲି, କରିବି କି ଅଭିମାନ? କିଛି ଦେଇ ନାହଁ ବୋଲି, କରିବି କି ଅଭିମାନ? ରାଧେ ରାଧେ। ତୁମରି ଦୁଆରେ ଛିଡ଼ା ହେବା ପାଇଁ ଦେଇଛ ଦିପାଦ ମାଟି। ଦଣ୍ଡେ ଖାଇ ଦଣ୍ଡେ ବଞ୍ଚିବା ପାଇଁ କି ଦେଉଛ ଅବଡ଼ା ଯାଞ୍ଚି। ତୁମରି ଦୁଆରେ ଛିଡ଼ା ହେବା ପାଇଁ ଦେଇଛ ଦିପାଦ ମାଟି। ଦଣ୍ଡେ ଖାଇ ଦଣ୍ଡେ ବଞ୍ଚିବା ପାଇଁ କି ଦେଉଛ ଅବଡ଼ା ଯାଞ୍ଚି। ଏ ଧରମ ଏ କରମ ସବୁ ପରା ତୁମ ଦାନ, କିଛି ଦେଇ ନାହଁ ବୋଲି, କରିବି କି ଅଭିମାନ? କିଛି ଦେଇ ନାହଁ ବୋଲି, କରିବି କି ଅଭିମାନ? ଧନ୍ୟ ମୁଁ ହେଇଛି ଆହେ ମହାପ୍ରଭୁ, ତୁମରି ସଂସାରେ ଥାଇ। କୀଟ କି ପତଙ୍ଗ ପଶୁ ନୁହେଁ, ପୁଣି ମଣିଷ ଜନମ ପାଇ। ଧନ୍ୟ ମୁଁ ହେଇଛି ଆହେ ମହାପ୍ରଭୁ, ତୁମରି ସଂସାରେ ଥାଇ। କୀଟ କି ପତଙ୍ଗ ପଶୁ ନୁହେଁ, ପୁଣି ମଣିଷ ଜନମ ପାଇ। ଏ ଜନମ ଏ ମରଣ ସବୁ ପରା ତୁମ ଦାନ, କିଛି ଦେଇ ନାହଁ ବୋଲି, କରିବି କି ଅଭିମାନ? କିଛି ଦେଇ ନାହଁ ବୋଲି, କରିବି କି ଅଭିମାନ? କିଛି ଦେଇ ନାହଁ ବୋଲି, କରିବି କି ଅଭିମାନ? ବୋଲ ବୃନ୍ଦାବନ ବିହାରୀ ଲାଲ କି। ବାଳକ ଅଙ୍ଗରୁ ଅଷ୍ଟ ରୋଗୀ 64 ବ୍ୟାଧି ସବୁ ଖଣ୍ଡନ ହୋ ଏକବାର। ମା ସରସ୍ୱତୀ ବାଳକକୁ ବିଦ୍ୟା ପ୍ରଦାନ କରନ୍ତୁ ଏକବାର। ମା ଆୟୁଷ।